ཡ་ཇུ་ལེ། ཏེ་ཉེ་རང་ངི་ཀ་དྲི་བ་ཞིག་པོ་ར་ཛད་ཏེ་ར་ཀ་བོ་ཁེ་ཏེ་ན། ཨེ་ནེ་གལ་ཏེ་རིན་པོ་ཆེ་ཞིག་ཡོད་འགྲོ། རིན་པོ་ཆེ་ཞབས་བརྟན་ཞིག་ཡོད་འགྲོ། ཏེ་ནེ་རིན་པོ་ཆེ་མྱ་ངན་ལས་འདས་ཚར་ཏེ་ཡོད་ན་ཏེ་ནེ་ཞབས་བརྟན་པོ་འདོན་ན་འགྲིག་ཅེས་སི་ནོག་ག་མེ་ནོག་ཟེར་ཏེ་ཧ་ལ། ད་ཨི་ཟུག་ཞིག་ནོག་ཡ་ལེ། སྤེར་ན། ད་རིན་པོ་ཆེ་ད་ཀ་ཟུག་རིན་པོ་ཆེ་ད་སྤེར་ན་རིན་པོ་ཆེ་སོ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 འི་ཞབས་བརྟན་སོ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 ་ཡོད་འགྲོ། ད་ཉེ་རང་ཀ་རིན་པོ་ཆེ་ཀ་ཞབས་བརྟན་ཟེར་ཏེ་ང་པ་ད་མ་སོང་ནམ་རྒྱུན་ནེ་ཞབས་བརྟན་ནི་ན་ད་ཉེ་རང་སྐུ་ཚེ་ཡུན་དུ་བརྟན་ཞིག་ཉེ་རང་མཛད་འཕྲིན་རྒྱས་ཤིག་ཏེ་ནེ་ཉེ་རང་ཏེ་ཟུག་ཏེ་ཟུག་ཟེར་ཏེ་གལ་ཏེ་ཞབས་བརྟན་ནི་ན་ཏེ་ཟུག་ཞིག་བྲིས་ཏེ་ཡོད་ན་ད་ཨིའུ་ཞབས་བརྟན་ནི་ན་ཅི་བྲིས་ཏེ་ཡོད་ཏེ་ཀ་རག་ལས་ཁན་ཙོགས་ཤིག་ར་ཧ་ལ་ལེ། སྤེར་ན་ང་ཏང་ཨེ་ཏེ་ཉེ་རང་སྐུ་ཚེ་ཡུན་དུ་བརྟན་ཞིག་ཏེ་ཉེ་རང་མཛད་པ་འཕྲིན་ལས་རྒྱས་ཤིག་ཏེ་ཟུག་ཏེ་ཟུག་ཟེར་ཏེ་མ་ནེ་མང་པོ་ཞུས་ན་ཏེ་ནེ་རིན་པོ་ཆེ་སྐུ་མྱ་ངན་ལས་འདས་ཚར་ཏེ་ཡོད་ན་ཏེ་ནེ་ཏེ་བོ་ཙ་པིག་ཞིག་འབྲེལ་མེད་ཙོགས་ཤིག་ར་ཧ་ལ་ལེ། ཏེ་ནེ་འདོན་ན་ཡང་མི་འགྲིག་པ་ད་ཅང་ཏན་ཏན་མེད་འགྲོ་བསམ་པ་རག་ད་ཡིན་ན་ཡང་འབྲེལ་བའོ་ཏེ་ཙམ་ཞིག་མེད་ཁན་ཞིག་ད་དཔེར་ན་སྐུ་མྱ་ངན་ལས་འདས་ཚར་ཏེ་ཡོད་ན་ཏེ་ནེ་ཁ་སྨོན་ལམ་བཏབ་དགོས་ཤེས་པོ་ཅི་ནོག་ཟེར་ན། རིན་པོ་ཆེ་བཀའ་དྲིན་བསམ་མེད་ཅིག་གི་ཏེ་ནེ་རིན་པོ་ཆེ་དཔེ་ཁོ་རང་མྱུར་བ་ཉིད་དུ་ཡང་བསྐྱར་ཏེ་ནེ་འགྲོ་བ་སེམས་ཅན་ནི་དོན་དག་ཡང་སྐྱེ་བ་ཞིག་མྱུར་བ་ཉིད་དུ་མགྱོགས་པ་མགྱོགས་པ་ཞིག་ལེན་ཅིག་ཏེ་ལེན་ཏེའང་ཏེ་ནེ་སྔན་མའི་སྐུ་ཕྲེང་པོ་ཙོགས་ལ་ཨེ་ནེ་མཛད་པ་འཕྲིན་ལས་མཁའ་མཉམ་ཡོངས་ལ་ཡང་ཁྱབ་ཅེས། ཏེ་འགྲོ་བ་སེམས་ཅན་ལ་ཡང་ཕན་ཐོགས་ཅེས་སི་ཕི་ཡ་ཨེ་ནེ་སངས་རྒྱས་སི་བསྟན་པ་ཕན་ཐོགས་ཅེས་སི་ཕི་ཡ་ཏེ་ནེ་ཡང་བསྐྱར་ཡང་སྲིད་ཕེབས་ཏེ་ཡང་སྲིད་པོའང་ཏེ་ནེ་འཁྲུལ་མེད། ཏེ་བདེན་པ་ཁོ་ར་ཏེ་ན་ཡང་སྲིད་པོ་ཡང་འགྲོ་བ་སེམས་ཅན་ལ་ཡང་ཐུགས་བརྩེ་བའི་ཀུན་ནས་བསླངས་ཏེ་ཕེབས་ཤིག་ཟེར་ཏེ་ད་སྨོན་ལམ་བཏབ་དགོས་ཤེས་པོ་ད་ཏེ་འོ་ཞིང་འཚམས་པ་ནོག་ལེ་ཨ་ལ་འོས་པ་ཙོགས་ཤིག་ད་སྨོན་ལམ་བདེན་པ་བཏབ་དགོས་ཤེས་ཙོགས་ཤིག་ཏེ་ཟུག་ཞིག་ནོག་ཟེར་ཏེ་ཞུ་ཅེས་སྤེ་ར་གཅིག་སོང་། གཉིས་ནེ་ཏེ་ནེ་ཡང་ཞབས་བརྟན་པོ་ད་ཡང་ཁ་ཅིག་ཏེ་ཟུག་འདུག་ཨ་ལེ། ད་སྤེར་ན་ད་དང་ཉེ་ཆར་དག་ས་ང་ཏང་ཁྲིག་སེ་རིན་པོ་ཆེ་ང་ཏང་ཁྲིག་སེ་དགོན་པ་ནང་ཡུལ་གཉིས་ཀའི་རྒྱལ་བ་རིན་པོ་ཆེ་སྐྱབས་མགོན་ཏཱ་ལའི་བླ་མ་ཞུ་བ་ཕུལ་ཏེ་ཨེ་ནེ་ཁྲིག་སེ་རིན་པོ་ཆེ་ཞབས་བརྟན་ཅིག་ཞུས་ནང་མི་རུག་ཨི་ཟུག་ཞིག་མདོར་བསྡུས་ཤིག་རྒྱལ་བ་རིན་པོ་ཆེ་བྲིས་མཛད་དེ་འདུག་པ་ལེ། ཏེ་འདི་ག་ཏེ་བོ་ཡང་མེན་ན་སྐུ་ཚེ་སངས་རྒྱས་རིན་པོ་ཆེ་བཞུགས་ཏེ་ཡོད་དེ་དུས་སི་ཀ་ད་འོ་ཞིང་འཚམས་པ་ཡོད་དང་ཡོད། ཏེ་ནེ་མ་ནེ་ལོ་བརྒྱ་ཕྲག་སྟོང་ཕྲག་གི་སྟིང་ནེ་དོན་ན་ཡང་པེ་དོན་དག་ཟབ་མོ་ཡོད་ཁན། ཡང་པེ་ཡང་ཅིག་ནམ་དོན་ནང་དུ་འོ་ཞིང་འཚམས་པ་ཡོད་ཁན་ཙོགས་ཤིག་ཏེ་ཟུག་ཞིག་ང་ར་མཐོང་། སྐྱོད་པ་སང་ད་ཏེ་ཞབས་བརྟན་ཁོ་རང་ཁ་ཙ་པིག་ཞིག་རག་ལས་སོ་འགྲོ་ཚིག་གུན་ནི་ཀ་རག་ལས་སོ་འགྲོ་ཉེ་ཏེ་ཟུག་བསམ་མ་ལེ། སྤེ་ར་གཅིག་སོང་། ཡང་ཕྱོགས་གཅིག་ནེ་ཡང་ཐུགས་བསམ་སལ་སྟངས་གང་རག་ལས་སོ་ནོག་ལེ། སྤེར་ན་ང་ཏང་སྐུ་ཚེ་ཡུན་དུ་བརྟན་ཞིག་ཞུ་བ་ཙོགས་ལ་ཡང་ན་མཛད་པ་འཕྲིན་ལས་མཁའ་མཉམ་ཡོངས་ལ་ཨ་ཅི་ལོ་མཛད་པ་འཕྲིན་ལས་ནམ་མཁའ་ག་རུ་ཁྱབ་སོད་དང་ཏེ་ཙོགས་ཅིག་ཁྱབ་ཤིག་ཟེར་རིན་ཅིག་གི་ཏེ་ཟུག་ང་ཏང་མོས་པ་ཅོ་ཙ་ནེ་ད་རིན་པོ་ཆེ་ག་རུ་ད་བར་དོ་ཡིན་ན་རིན་པོ་ཆེ་ད་བར་དོ་བ་ད་རིན་པོ་ཆེ་རྟོགས་པ་ཆེན་མོ་རིག་ཡིན་ན་བར་དོ་བ་མ་ཉི་མ་མང་པོ་ནེ་མང་མ་ནེ་མང་པོ་ཞིག་བཞུགས་ས་འགྲོ་ཉེ་ས་མ་མེད་ར་ཉི་མ་གཉིས་གསུམ་བཞི་ཞིག་ཡིན་འགྲོ་བར་པ་ལ་ནི་མ་ནེ་ཉི་མ་གཅིག་ཡིན་ན་ཏེ་ནེ་ཀ་སྐྱེ་བའང་ཏན་ཏན་ནེ་ན་འགྲོ་ཉེ་ས་མ་རག་ད་རིམ་སོང་བ་ལེ། ཡང་ཙ་པིག་ཞིག་ཉི་མ་མང་བཞུགས་ཀ་ནང་ཡོང་སྲིད་པ་ནོག་ད་ཁོ་ལ་སང་སྨོན་ལམ་མེ་འབྲེལ་ཏེ་ཡོད་ཀ་ནེ་ཏེ་ནེ་ང་ཏང་ཕ་མ་ཞིག་ནང་ཡང་དུས་པོའང་ཁོ་རང་ཨི་ཟུག་ཞིག་མཉམ་པོ་འཕྲད་དགོས་འཛོམས་དགོས་པ་སང་ཡང་ཙ་པིག་ཞིག་བར་དོ་བ་ལུས་ཏན་ཏན་ནང་སྲིད་པ་ནོག་བསམ་རག་ཏེ་ད་ཏེ་ཟུག་ཞིག་ཡིན་ན་ཡང་ཏེ་ཟུག་ཞིག་མ་ན་ལ་ཡང་ཁོ་རང་ཅིག་བར་དོ་ཉི་མ་གཅིག་གཉིས་མ་ནེ་མ་བཞུགས་ས་ཨ་མའི་ཁོག་པའི་ནང་བཞུགས་ཚར་ཁན་སྐྱོད་ཚར་ཁན་ཞིག་ན་ཏེ་ནེ་སྐུ་ཚེ་ཡུན་དུ་བརྟན་ཅིག་ཟེར་ཁན་པོ་ཏེ་ནེ་བདེན་པ་ཏེ་རང་འོས་པ་ཡང་ཨི་ཟུག་ཡོད་དོ་ན་ལེ་འཇོག་བདེ་མོ་རག་ལེ། ཅི་ཟེར་ན་ཕ་མའི་གྲོད་པའི་ནང་ཆགས་ཚར་ཏེ་ཡོད་ཀྱག་ད་བདེན་པ་ཁོ་རང་ཕི་ལོག་ག་སྐྱེས་ཏེ་མེད་ཀྱག་མ་ནེ་སྐྱེས་ཚར་ཏེ་ནོག་པ་ད་མི་ལུས་པོ་ལེན་ཚར་ཏེ་ནོག་པ། སྐྱོད་པ་སང་ཏེ་ནེ་ཡང་ཁོ་རང་ཅིག་སྐུ་ཚེ་ཡུན་དུ་བརྟན་ཅིག་མཛད་པ་འཕྲིན་ལས་རྒྱས་ཤིག་ཟེར་ཏེ་ཚང་མ་ཡང་འདོན་ནང་འགྲིག་སྟེ་ནོག་འོ་ཏེ་ཙོགས་ཤིག་ནོག་ད་ཏེ་ཨི་བོ་དམིགས་བསལ་ལས་ཨི་ཀི་ཏབ་ཨིན་ན་ཨི་ཟུག་འདུག་ཨ་ཀི་ཏབ་ཨིན་ན་ཨི་ཟུག་འདུག་ཨི་ཟུག་ཟེར་ཏེ་ཞུས་ཏེ་མན་ད་ང་རང་ད་ཁོ་རང་འོས་པ་ཞིག་ཙོགས་ཤིག་དང་འཕྲོད་ཅེས་མི་འཕྲོད་ཅེས་ཤིག་དང་ཏེ་ཟུག་ཞིག་རང་བསམ་པ་བཏང་སྟེ་ཞུས་ཏེ་ཡིན། དག་ས་ཨི་བོ་ཡང་ང་རང་བསམ་ཚུལ་ཙོགས་ཤིག་མང་ང་ཡིན། ཡ་ཡ་ལེ། ཐུགས་རྗེ་ཆེ།